འཕྲོ་མཐུད་དེ་ལགས། ཏེ་དུང་སྐྱོང་གི་དབང་འདི་ར་ཨིན། ཏེ་ཡེ་ཤེས་བཛྲ་ཧཱུྃ་བཾ་ཧོ་ཟེར་མི་ཆ་ཁྱབ་བྱེད་དགོ་ལགས། ཨ་ནི་སྦེ་ཏེ་ཡེ་ཤེས་བཛྲ་ཧཱུྃ་བཾ་ཧོ། དཀྱིལ་འཁོར་གྱི་དེ་བཞིན་གཤེགས་པ་རྣམས་ཀྱིས་དབང་བསྐུར་བའི་དགོངས་པ་གཟིགས་སུ་གསོལ། དུང་ཆོས་ཡོད་ལགས། དུང་ཆོས་འདི་འཐུ་སྟེ་ཨ་ནི་ཕྱག་རྒྱ་ཕྱག་བསྣམས་སྦེ་བཞུགས་ནི། ལས་དབང་གི་ཁྲོ་བོ་དྲི་མེད་བགེགས་སྐྲོད་པར་འགྱུར་རོ་ཟེར་བ་ཅིན་ཏེ་ཨ་ནཱ་ལས་ཏེ་ཚིག་རྐང་རེ་རེ་བྲིས་ཚར་རེ་སོང་ནི་ལགས། རྡོ་རྗེ་ཆེན་པོའི་དབང་བསྐུར་བ་ནི། ལས་བྱུང་བ་སྦྱིན་པར་བྱ། ཨོཾ་བཛྲ་ཨ་བྷི་ཥིཉྩ་མི་ཟེརཝ་ད་ལུ་སྤྱི་བོར་ཚར་གཅིག་བཀལ་སྦེ་ཏེ་དུང་ཆོས་བཞེས་ནི་ལགས། ཏེ་དེ་ནང་ལས་ཁྲུས་ཆུ་བཞེས་པའི་ཤུལ་ཏེ་མར་ལོག་སྟེ་ར་མར་བཞེས་པའི་ཤུལ་དེ་ལས་ཏེ་ཅོད་པན་གྱི་དབང་ནི་ལགས། ཏེ་ཨོཾ་སུམྦྷ་ནི་སུམྦྷ་ཧཱུྃ་ཧཱུྃ་ཕཊ་ཟེར་བ་ཅིན་ཏེ་མར་ལས་ཅོད་པན་ཡར་བཞེས་ད་ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་ད་དབང་རྫས་ཀྱི་ཅོད་པན་མེ་མེ་ཏེ་སྟོང་པ་ཉིད་དུ་ཆོས་ཟེརཝ་ད་ཨ་ནི་སྦེ་ཅོད་པན་གྱི་དབང་ཨ་ནི་སྦེ་ཕྱག་ལུ་བསྣམས་སྦེ་སྦེ། ཏེ་རྒྱན་ཐམས་ཅད་ཀྱི་མགོན་པོ་སྤྲུལ་པའི་ཐུགས་ཀྱི་ས་བོན་ལས་འོད་འཕྲོས་ཡེ་ཤེས་བཛྲ་ཧཱུྃ་བཾ་ཧོ་ཟེར་མི་འདི་ཏེ་ད་ཤེས་རིག་འདི་འབད་བ་ཅིན་ཏེ་ཕྱག་རྒྱ་ག་ར་ཚངམ་སྦེ་ད་ལྟོ་འདི་ཚར་གནས་བུ་ཅིག་བཞག་བཏུབ་ལགས། མ་པ་ཨིན་ནི་འདི་ཏེ་བཛྲ་ཧཱུྃ་བཾ་ཧོ་ཏེ་ཚད་མེད་བཞིའི་ཕྱག་རྒྱ་འདི་ར་ཨིན་ལགས། ཏེ་ཡིག་དྲུག་སྦེ་བཞག་སྦེ་སེམས་ཁ་ལུ་མནོ་སྦེ་ཏེ་དེབ་དེ་རྣམས་ཅིག་སྦེ་མཛད་སྦེ་བཞུགས་ནི་ལགས། ད་ཨ་ནཱ་ལས་ཏེ་ལས་དབང་གི་ཁྲོ་བོ་དྲི་མེད་བགེགས་སྐྲོད་པར་འགྱུར་ཟེར་བ་ཅིན་ཏེ་རལ་པའི་ཐོར་ཚུགས་ཀྱིས་བརྒྱན་པའི་སངས་རྒྱས་ཀུན་གྱི་མངའ་བདག་ཡིན་ཟེར་བ་ཅིན་ཨ་ནཱ་ལས་ཏེ་ད་ཨ་ནི་ཏེ་ཅོད་པན་ཕར་དང་ཚུར་འཁྱུད་དེ་ག་ར་ནི་ཚིག་དེ་ང་ན་ཚིག་དེ་གསུངས་ཡི་གསུངས་ཡི་གསུངས་ཡི་སྦེ་ར་ཏེ་ཅོད་པན་དར་ཆ་དེ་རྫོགས་དགོ་ལགས། དར་ཆ་དབང་བསྐུར་སྦྱིན་པར་བྱ། ཨོཾ་རཏྣ་ཨ་བྷི་ཥིཉྩ་མི་ཟེར་བ་ཅིན་ཚར་གཅིག་ནི་ཅོད་པན་མགུ་བསྐོན་ནི་སྦེ། དེ་ལས་དེ་ལས་ཏེ་ཅོད་པན་བཞེས་ནི་ལགས། དེ་ལས་ཏེ་ཅོད་པན་བཞེསཔ་ད་ལུ་རྒྱབ་ཁ་ལས་ཀྱི་ཏེ་ཐགཔ་དེ་ཏེ་རྡོ་རྒྱ་གྲམ་སྦེ་བསྡམས། དེ་ནི་སྦེ་བསྡམ་དགོ་པས་ལགས། ཏེ་ཚིག་འདི་གསུངས་ཡི་ར་འདོན་ལགས། ཚིག་གསུངས་ཡི་གསུངས་ཡི་གསུངས་ཡི་ར། ཏེ་ཅོད་པན་བཞེས། ཏེ་ཨོཾ་སུམྦྷ་ནི་སུམྦྷ་ཧཱུྃ་ཧཱུྃ་ཕཊ། ཨོཾ་གྲྀ་ཧ་ཎ་གྲྀ་ཧ་ཎ། ཅོད་པན་འདི་བཞེས་ཚར་ཅིག་ཏེ་དེ་ལས་ཏེ་ཅོད་པན་བརྒྱད་ཅུ་བརྒྱད་འགྱོ་མ་བཏུབ། དེ་ལས་ཨོཾ་སུམྦྷ་ནི་སུམྦྷ་ཟེར་ཏེ་རྡོ་རྗེ་གི་དབང་མས་ལགས། ད་དེ་ལས་ད་དབང་རྫས་ཀྱི་རྡོ་རྗེ་མེ་མེ་ཏེ་སྟོང་པ་ཉིད་དུ་ཏེ་རྡོ་རྗེ་དེ་རྡོ་རྗེ་གི་དབང་། ཡེ་ཤེས་བཛྲ་ཧཱུྃ་བཾ་ཧོ་ཟེར་མི་འདི་ཨ་ནི་སྦེ་ར་བཞག་ནི་ལགས། ད་རུང་ཚད་མེད་བཞིའི་ཕྱག་རྒྱ་དེ་ཡིག་དྲུག་སྦེ་ག་ཅི་སྨོ་ལགས་པ་ཅིན་ཕྱག་རྒྱ་ཡོད་ནི་དེ་མི་བདེ་བ་ལགས། ཨ་ནི་སྦེ་བསྐྱེད་བཏུབ་ལགས། ལས་དབང་གི་ཁྲོ་བོ་དྲི་མེད་བགེགས་སྐྲོད་པར་འགྱུར། སངས་རྒྱས་ཀུན་གྱི་རྡོ་རྗེ་དབང་ཟེར། ད་ནི་ཏེ་ཚིག་ཡར་མར། སངས་རྒྱས་ཀུན་གྱི་རྡོ་རྗེ་དབང་། རྡོ་རྗེ་འདི་ནི་ཁྱོད་ཀྱིས་ལོངས། ཨོཾ་པདྨ་ཨ་བྷི་ཥིཉྩ་མི་ཟེར་རྡོ་རྗེ་ཐོར་ཚུགས་གཡས་པ་ལེན། དེ་ལས་ཏེ་དྲིལ་བུའི་དབང་ལ་ཨོཾ་སུམྦྷ་ནི་སུམྦྷ་ད་དང་ཏེ་རིམ་པ་བདུན་ནི་ལགས། ད་དང་དབང་རྫས་ཀྱི་དྲིལ་བུ་མེ་མེ་སྟོང་པ་ཉིད་དུ་གྱུར་ཟེར། ཡེ་ཤེས་བཛྲ་ཧཱུྃ་བཾ་ཧོ་དེ་ཅོག་ར་འཐད་ལགས། ལས་དབང་གི་ཁྲོ་བོ་དྲི་མེད་བགེགས་སྐྲོད་པར་འགྱུར་ཟེརཝ་ད་ཏེ་སངས་རྒྱས་ཀུན་གྱི་དྲིལ་བུ་དབང་ཟེར་ཨ་ནི་སྦེ་ར་རུང་ནི་ལགས། དེ་རིང་ཁྱོད་ལ་བསྐུར་བར་བྱ། སངས་རྒྱས་ཀུན་ནི་རབ་ཏུ་ཤེས། ཅོག་ར་འཐད་དེ་ཡང་ཚིག་གསུང་ཐངས་ལགས། དྲིལ་བུ་འདི་ནི་ཁྱོད་ཀྱིས་ལོངས། ཨོཾ་ཀརྨ་ཨ་བྷི་ཥིཉྩ་མི་ཟེར་ད་ཨེ་སྐྱབས་སྦྱིན་དང་ཨེམ་དྲིལ་བུ་ལགས། ཨོཾ་ཀརྨ་ཨ་བྷི་ཥིཉྩ་མི། ཨོཾ་སུམྦྷ་ནི་སུམྦྷ་ཟེར་ཕྱག་མཉམ་བཞག་སྦེ་བཞུགས་ད་རུང་ཏེ་ག་ནི་མཛད་མི་དགོ་ལགས། དེ་ལས་ན་ཨ་ནི་སྦེ་ར་བཞུགས་ནི། རྒྱན་ཐམས་ཅད་ཀྱི་མགོན་པོ་ཏེ་ཡེ་ཤེས་བཛྲ་ཧཱུྃ་བཾ་འདི་ཏེ་ཕྱག་རྒྱ་ག་ནི་མེདཔ་ད་ལུ་ཏེ་ཕྱག་རྒྱ་སྦེ་བྱེད་དགོ་ལགས། ཡེ་ཤེས་བཛྲ་ཧཱུྃ་བཾ་ཧོ། དཀྱིལ་འཁོར་གྱི་དེ་བཞིན་གཤེགས་པ་རྣམས་ཀྱིས་དབང་བསྐུར་བའི་དགོངས་པ་མཛོད་ཨེ་རེ་སྦེ། དེ་ལས་དབང་གི་ཁྲོ་བོ་དྲི་མེད་བགེགས་སྐྲོད་པར་འགྱུར། ཨོཾ་སརྦ་ཏ་ཐཱ་ག་ཏ་ཨ་བྷི་ཥིཉྩ་མི། བཛྲ་ན་མ་ཨ་བྷི་ཥེ་ཀ་ཏ་ཀེ་ཏེ། ཟེརཝ་ད་ཏེ་རྡོ་རྗེ་དང་དྲིལ་བུ་གཉིས་ཆ་ར་ཕྱག་གཡས་པ་ཡར་སྤྱི་བོ་ལས་མར་བསྲིང་ནི་ལགས། སྔགས་ཀྱི་རྒྱབ་ད་གེ་ལགས། དེ་ལས་ཏེ་མིང་གི་དབང་མས་ལགས་ཨ་ནི་འདི། ཏེ་དེ་རྣམས་ཀྱི་ཕུང་ཁམས་ལྔ་ཡི་དྲི་མ་བྱང་ཞིང་མ་རིག་པ་ལྔ་ལས་ལྡང་སྟེ་ལྔ་སྐྱེ་བའི་རིག་པ་དང་ཞེས་བྱའོ། རྡོ་རྗེ་སློབ་དཔོན་གྱིས་ཞུས་ཡོད་དོ་ཟེར། ཏེ་ད་ལྟོ་ཚར་གཅིག་ཨ་ནི་ཅིག་སྦེ་ཚར་གཅིག་བསྒྱུར་དོ་གེ།